ତ hello everyone, welcome back to my new vlog. ତ ଆମ ରାତି ବେଶୀ ପାନି ମାରଲା, ତ ଆମର୍ ଗାଁର୍ କାଇଟା ଗାଡ଼େ ନାଇଁ କି ତମକେ ପୁର୍ ଦେଖାଇ ନେବି। ରାତି ବେଶୀ ପାନି ମାରଲା, ତ ଦେଖା ଏନ୍ତି କିଛି ଦୃଶ୍ୟ ଦିଶଲାନି। ଆର୍ ଇସି ବାଟେ ବେଶୀ ଧାନ ଯାକ ଢାପି ଦେଲା ଅଛି, ତ ତମକେ ପୁର୍ ଦେଖାଇ ନେବି। ତ ଭିଡିଓ ଲଗେ ଆରମ୍ଭ ଥାନୁ ଶେଷ ଯାକ ଦେଖତେ ରା। ବୋଲେ କାଏ ପାଇଁ କି ବୋଲେ କି ତମକେ ଲାଷ୍ଟକେ ଆରି ଆମର୍ ଗାଁ ଗଣେଶ ଦେଖାଇବି। ତ ଆଜି ଆମେ କହନ୍ତି ନା ଯୋଉ ଗଣେଶ ପୂଜା ଆନେ ଏନ୍ଜୟ କରିବା ପାଇଁ। ତ ଆଜି ତମକେ ଲାଷ୍ଟକେ ଏକା ଆମର୍ ଗାଁର ଗଣେଶ ତମକେ ଦେଖାଇବି। ଗାଇସ୍, ଆରି ଆମର୍ ଗାଁର ସଡ଼କ ଦେଖା ବହୁତ ବଢ଼ିଆ ଅଛି, ଯେନ୍ତା କି ଝାତ ମିଶା ଉତରି ଯାଇ ପାରସି। ଦେଖା। ये क्या है? ହଁ, କେଡ଼େ ସୁନ୍ଦର ଅଛି ନି କି? ପାନି ଯାକ ସବୁ ଜମଲା ଅଛି। ମିନି ୱାଟରଫଲ୍ ଗାଇସ୍। ଏଟା ସବୁ ସିବାଟେ ମିଶା ସବୁ ସେନ୍ତି ଜାଗା ଅଛି, ଯେନ୍ଟା କି ଗାଡ଼ି ମନ୍ ଭଲସେ ଯାଇ ନା ପାରେ ବଲା। ଗାଇସ୍, ତ ଦେଖା, ଏଟା ଆମର୍ ଗାଁର ଗାଡ଼ ହେଲାନି, ବେଶୀ ଉତିକାଲା ଅଛି ପାନି, ବେଶୀ ମାତ୍ରା ଲ ନାଇଁ ପାନି ଆଇଲାନି, ଦେଖି ପାରୁଥିବ ବାସ୍, ବେଶୀ ପାନି ଯେନ୍ଟା କି ଧାନ ମନକେ ସବୁ ଢାପି ଦେଲା ଅଛି। ଦେଖା, ଯଦି ତମେ ଇତି ଡଗାଇ ବାସ ନାଇଁ କି, ତମକେ ନାଇଁ କି ନିଶ୍ଚୟ ତମକେ ବଇଲାଇ ନେଇସି। ତ ତମେ ଇତି ନା ଡଗାଏ। ठीक है। ଆର୍ ତମକେ କହିଥିଲି କି ଏଟା ଗାଡ଼ ଆଇ ବୋଲି କରି, ଏଟା ଗାଡ଼ ନୁହେଁ କି, ଆର୍ ଗାରାହାଣ୍ଡି ଆର୍ ଦିଶାରୀଗୁଡ଼ା ଯିବା ରାସ୍ତା ମଝି ଲଗେ ଗୋଟେ କାଛେ, ବ୍ରିଜ୍ ଗୋଟେ କାଛେ, ସେଟା ସାନ୍ଟା ପରା ବ୍ରିଜ୍ ଆଏ, ଗାଡ଼ ନୁହେଁ। मार साले का खोपड़ी तोड़, खोपड़ी तोड़। ଗାଇସ୍, ଇ ବାଟେ ଦେଖା, ଇ ବାଟେ ଆର୍ ନାଇଁ କି ସବୁ ଯାକ ପାନି ନାଇଁ କି ଆସିକରି ଧାନ ମନକେ ପୁରା ଖରାପ କରିଦେଲା ଅଛି। ପାନି ଆଉ ସବୁ ଭରି ଗଲା ଅଛି। ଆର୍ ଇ ବାଟେ ତ ସେତେକେ ନାଇଁ, ପାନି ମିଶା ନା ଆସେ, ତ ଇତିକା ବେଶୀ ପାନି ଆଇଲାନି। ଆରି ଏବେ ନାଇଁ କି ଆମେ ଯିବା, ଆରି ଗୋଟେ ଅଛି ସେତିକେ, ଯେନ୍ତିକି କି ଡ୍ୟାମ୍ ଅଛି, ସେ ଡ୍ୟାମ୍ ବାଟେ ଛୋଟିଆ ଡ୍ୟାମ୍ ଅଛି, ତ ସେତିକି ଆରି ତମକେ ଦେଖାଇବି। ତ ଯିବା ସେତିକେ। ତ ଗାଇସ୍, ତ ଏ ବେଡ଼ା ବେଡ଼ା ଯିବାକୁ ପଡ଼ଲାନି। ତ ତମେ ଭିଡିଓ ଦେଖି ଦେବା ସିନା ଲାଇକ୍ ନା କରାସ୍, ଆର୍ ଚ୍ୟାନେଲ୍ ଲଗେ ନୂଆ ହେଲେ ନାଇଁ ସବସ୍କ୍ରାଇବ୍ ମିଶା ନା କରାସ୍। ତ ଏଟା ନାଇଁ କି ଭୁଲ କରିଦେଲାସନି, ବେଶୀ ନାଇଁ ବାଦି ଗାଲାନ ଦେଖାଏ। ଲାଇକ୍ କରବାସ୍, ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ମିଶା କରବାସ୍। ଯେନ୍ତା ହେଲେ ମିଶା ନାଇଁ ସବସ୍କ୍ରାଇବ୍ କରା। क्या बोला तूने? ଗାଇସ୍, ତ ଏବେ ଆମେ ଡ୍ୟାମେ ଆଇଲୁ ଅଛୁ, ଦେଖି ପାରୁଥିବ ସେଟା ଆପକା ନାଇଁ କି ଖୁଟିଆ ଗୋଟେ ଦିଶଲାନି ଦେଖା। ଦେଖଲାସ୍ ତ ସବୁ ବୁଡ଼ାଇ ଦେଲା ଅଛି। ଆରେ ଧାନ ଯାକ ତ ନାଇଁନି, ସବୁ ପାନି ଭରି ଦେଲା ଅଛି। ତ ସେ ଖୁଟିଆ ଗଡ଼େ ସେଟା ବି ସେଟା କି ଇଡ଼ିକି ଖିଣ୍ଡା ଦିଶଲାନି, ବେଶୀ ନାଇଁ, ବେଶୀ ବର୍ଷା ହେଇଗଲା। ଆର୍ ଯଦି ନାଇଁ 2 ଘଣ୍ଟା ବାର ପାନି ମାରି ରେତା ନାଇଁ କି ଇ ସବୁ ଯାକ ବୁଡ଼ାଇ ଦିରେତା। ତ ଏବେ ଆମେ ଆରି ଆଗକେ ରୂପ ଯାଇକରି ଦେଖବୁ କୋନ୍ ଜାଗାନୁ ପାନି ଗଲା ଅଛି। ତ ଏବେ ଆମେ ନାଇଁ କି ଆରି ଅଲଗା ଜାଗା ବାଟେ ଯିବୁ, ତ ଦେଖବୁ ପାନି କେନ୍ତା ହେଲା ଅଛି। ତ ଗାଇସ୍, ଦେଖା, ଟେନସନ୍ ଉପରେ ଟେନସନ୍, କମବାର ନାଁ ନା ନେଲାନି। ଇତି ମିଶା ନାଇଁ କି ଧାନ ରପଲା ଅଛତ୍। ତ ଏଟା ମିଶା ନାଇଁ ସବୁ ଜାଗା ନାଇଁ କି ବୁଡ଼ି ଗଲା ଅଛି। ଆରି ସେ ଗଛ ଦିଶଲାନି, ସେ ଗଛ ସେପାଟ ମିଶା ନାଇଁ କି ଧାନ ଲାଗାଇଲା, ସେଟା ମିଶା ସବୁ ବୁଡ଼ି ଗଲା ଅଛି। ଆର୍ ସିଲ ଗୋଟେ ଡ୍ୟାମ୍ ଅଛି, ସେ ଡ୍ୟାମ୍ ମିଶା ପୁରା ପୁରି ବୁଡ଼ି ଗଲା ଅଛି, ବିଲକୁଲ ମିଶା ଦିଶି ନାଇଁ। ତ ତମକେ ଦେଖାଇତି ପାଇବା ମନ କି ସେତିକି ନାଇଁ ଯାଇତ ନା ହେ, ବେଶୀ ପାନି ଅଛି, ତ ବୁଡ଼ି ଯିବାର ଅଛି। ତ ଯଦି ପାନି କମଲା ବଲ ନାଇଁ କି ତମକେ ଦେଖାଇବି, ଯଦି ନା କମଲା ବଲ ନାଇଁ କି ନା ଦେଖାଇ ପାରି। ତ ଆଗକେ ଯାଇକରି ଦେଖବା କୋନ୍ ଜାଗାନୁ ପାନି ଭରି କରି ଅଛି। ଆର୍ ସେ ରାସ୍ତା ସେପାଟ ମିଶା ନାଇଁ କି ବେଶୀ ମାତ୍ରା ନାଇଁ କି ପାନି ଅଛି, ବେଶୀ ଭରି କରି ପାନି ଆଇଲାନି, ଦେଖି ପାରୁଥିବ ବାସ୍। ଗାଇସ୍, ତ ଏବେ ଆମେ ଯିବା ଆମର୍ ଗାଁ ଆରି ଗଣେଶ ଦେଖବା। ଏ ବର୍ଷ ମାତ୍ର ବେଶୀ ସାନ୍ଟା ଗଣେଶ ପୁରା ବନାଇଲା ଅଛତ୍। ଆରି ହରିଜନ ସାହି ଆରି ଗୋଟେ ବନାଇଲା ଅଛତ୍, ସେଠି ଟିକେ ବଡ଼ ଅଛି ପୁରା ଲାଗଲାନି। ଆମେ ତ କେବେ ନା ଦେଖଲା, ତ ଆଜି ଯିବା ଆରି ଗଣେଶ ଦେଖବା। ତ ଗାଇସ୍, ଏବେ ଗଣେଶ ନା ଆନଲାର, ତ ତମକେ ମନକେ ନାଇଁ କି ସଞ୍ଜ ବେଲକେ ନାଇଁ ଗଣେଶ ଦେଖାଇ ପାରବି। ତ ଗଣେଶ ଆନଲେ ଦେଖାଇ ପାରବି। ଗାଇସ୍, ତ ତମକେ ଏବେ ଗଣେଶ ମୂର୍ତ୍ତି ଦେଖାଇ ନେଲିନି। ତ ମାତର ଡେକୋରେସନ୍ ଏବେ ଚାଲଲା ଅଛେ, ଭଲସେ ନା ହେଲା, ଆର୍ ବେଶୀ ଛୋଟିଆ ଗଣେଶ ଆଏ। ତ ଦେଖା କେନ୍ତା ଅଛେ, ଭଲ୍ ଅଛେ ବୋଲେ ନାଇଁ କମେଣ୍ଟ କରା। ତ ଗାଇସ୍, ତ ଦେଖା, ଏଟା ହେଲାନି ଆମର୍ ଗାଁ ମିନି ଗଣେଶ ମୂର୍ତ୍ତି। ବେଶୀ ଛୋଟିଆ ଅଛେ ଏଇ ବର୍ଷ, ନହେଲେ ସବୁ ବର୍ଷେ ବଡ଼ ବଡ଼ ବନାଇବା। ଗାଇସ୍, ତ ଗଣେଶ କେନ୍ତା ଅଛେ କମେଣ୍ଟ କରା। ତ ଗଣେଶ ଭଲ୍ ରହିଲେ ମିସ୍ କମେଣ୍ଟ କରା, ଗଣେଶ ନାଇଁ କି ନା ଭଲ୍ ରହିଲେ ମିସ୍ କମେଣ୍ଟ କରା। ତ ଆଜି ପାଇଁ ଏତ୍କି ରହେଲା, ଆର୍ ଦେଖା ହେବା ଆରି ଗୋଟେ ବ୍ଲଗ୍ ଆନେ। ତ ଆରି ଗୋଟେ ବ୍ଲଗ୍ ଆନେ ବୋଲେ ନାଇଁ କି କାଲିକେ ଦେଖା ହେବା, କାଲିକେ ବୋଲେ ନାଇଁ କି ନୂଆଖାଇ ବ୍ଲଗ୍। ତ ନୂଆଖାଇ ଭେଟ୍ ଘାଟ ହେବା। ଆଜି ପାଇଁ ଏତ୍କି ରହେଲା।